መልእክተ ጴጥሮስ ዳግሚት ምዕራፍ 2። ወቦ ባሕቱ ሐሳውያነ ነቢያት ማእከለ ሕዝብ ከመ እለ ሀለዉ ማእከሌክሙ ወውስቴትክሙ፣ እለ ሐሰተ ይሜህሩ ወእለ ካዕበ ያበውኡ ለሕርትምና ወይክሕድዎ ለእግዚኦሙ ዘተሣየጦሙ በደሙ ወያመጽእዎ ላዕሌሆሙ ፍጡነ ለሙስና ወለተሠርዎ። ወብዙኃን ሰብእ ይተልውዎሙ ለእሉ በእንተ ፍትወተ ዝሙቶሙ ወይጸርፉ ላዕለ ፍኖተ ጽድቅ ወይትካሐዱ በቃል። ዘለሊሆሙ ፈጠሩ ወቦቱ የሐውሩ። ወደይኖሙሰ እምፍጥረተ ዓለም ዘኢተዓርፍ ወሕርትምናሆሙ እንተ ኢትዴቅስ። ወእግዚአብሔርሰ ለመላእክቲሁ ጥቀ አቢሶሙ ኢመሐኮሙ አላ ወደዮሙ ውስተ ጻዕረ ደይን ዘርሱን ወመጠዎሙ ይትኰነኑ ወይንበሩ ውስተ ጻዕረ ደይን። ወለዓለምሰ ቀደምት ኢመሐኮሙ አላ አትረፈ ሰማኒተ ነፍሰ ምስለ ኖኅ ዘዐቀባ ለጽድቅ ከመ ይኩን ዜናዌ በጽድቅ። ወለባዕዳንሰ ሰብእ ረሲዓን ፈነወ አይኀ ላዕሌሆሙ ወለአህጉረ ሰዶምኒ ወገሞራ አውዓዮን ወገፍትዖን። ወከመዝ ኰነኖሙ ወአርአያ ረሰዮሙ ለእለ በደኃሪ መዋዕል ለኃጥኣን። ወለጻድቅሰ ሎጥ ዘይትገፋዕ እምእለ ይኤብሱ በምግባረ ዝሙቶሙ አድኀኖ ወእንዘ ይሬኢ ወይሰምዕ ጻድቅ ወኅዱር ምስሌሆሙ። ወዕለተ እምዕለት ያጼዕርዋ ለነፍሱ ጻድቅት በእከየ ምግባሮሙ። ናሁኬ አእመርነ ከመ እግዚአብሔር ይክል አድኅኖቶሙ እምነ መንሱት ለጻድቃን። ወለኃጥኣንሰ ዕለተ ደይን ትጸንሖሙ ለተጽዕሮ ወፈድፋደሰ ለእለ ይተልውዋ ድኅሬሃ ለፍትወቶሙ ወያጌምንዎ ለሥጋሆሙ ወያስተሐቅርዎ ለፈጣሪሆሙ። ሕቡላን ወዝሉፋን እለ ኢይደነግፁ ከመ ይፅርፉ ላዕለ ስብሐቲሁ ዘውእቱ ኀበ መላእክት እለ ልዑላን እሙንቱ እምኔሆሙ በኃይል ወበጽንዕ ወኢይክሉ ተዐግሦ ከመ ያብጽሑ ላዕሌሆሙ ደይነ ጽርፈቶሙ። ውእቶሙኬ ከመ እንስሳ ዘአልቦ ቃል ዘይትወለድ ለሙስና ወለተሠርዎ። እስመ ይጸርፉ ላዕለ ዘኢየአምሩ ለሕርትምናሆሙ ወሎሙ በሙስናሆሙ ዐስበ ዐመፃ። ወአስተሐወዝዋ ለተደልዎ ስታየ ዕለቶሙ ወይበልዑ እንዘ ኅብቁቃን ወርኩሳን እለ ኢይጸግቡ ወይትጓሐለዉ በፍቅሮሙ ወይትሜክሑ ለቢጾሙ ከመ ዘሠናይ ምግባሮሙ። ወምሉእ ውስተ አዕይንቲሆሙ ዝሙት ወኃጢአት እንተ አልባቲ ዘይገሐግሓ ወያደነግፁ ነፍሰ ሰብእ እለ ስጡሕ ልቦሙ ወትዕግልት ምግባሮሙ። ወየኀድጉ መርገመ ለውሉዶሙ ወስሕትዋ ለፍኖተ ጽድቅ ወተለውዋ ለፍኖተ በለዓም ወልደ ባሶር ዘአፍቀራ ለዐስበ ዐመፃ ወተዛለፎ ለበለዓም በኃጢአቱ። ዘኢይነብብ አድግ በቃለ እጓለ እመሕያው ተናገረ ወከልኦ ለነቢይ እበዲሁ። እሉ እሙንቱ ዐዘቅት ንጽፍት ወጊሜ ዘነፋስ ይዘርዎ እለ ለደይነ ጽልመት ዘለዓለም የዐቅብዎሙ። እስመ ዐበይተ ጌጋይ ነበቡ ወያደነግፁ ነፍሰ ሰብእ በእንተ ፍትወተ ዝሙቶሙ ዘሥጋሆሙ። ሰብእ እለ ኅዳጠ አምሠጡ ወገብኡ ውስተ ጌጋይ እለ ሕገ ግዕዛን ተምህሩ ወለሊሆሙኒ ቅኑያን ለሕርትምና እስመ ኵሉ ለዘተአዘዘ ውእቱ ይትቀነይ። እስመ ጐዩ እምኃጢአቱ ለዝንቱ ዓለም በአእምሮቱ ለእግዚእነ ወመድኃኒነ ኢየሱስ ክርስቶስ ወገብኡ ዳግመ ወተጸፍዑ ወተቀንዩ ሎቱ ወይከውኖሙ ደኃሪ ጌጋዮሙ እምነ ቀዲሙ ዘየአክዮሙ እምኀየሶሙ ሶበ ኢያእመርዋ ለፍኖተ ጽድቅ እምያእምርዋ ወይግብኡ ድኅሬሆሙ እምእንተ ተውህበት ሎሙ ትእዛዝ ቅድስት ወበጽሐቶሙ አምሳል እንተ መሰሉ በጽድቅ እንተ ይቤ ከልብ ገብአ ዲበ ቀያዑ ወሐራውያኒ ተሐጺባ ገብአት ዲበ ጸብር።